ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཉམ་པོ། དེ་རིང་ཀའོ་ཁྱེར་ཏེ་ན་ང་དང་ཕྱི་ཚེས་ཀའོ་ཁྱེར་ཏེ་ན་ང་དང་29་ནོག་ཇུ། སྐྱོད་པ་དེ་རིང་ང་དང་ཀའོ་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་ཏེ་ནེ་ང་དང་སྤྱོད་འཇུག་གི་ཏེ་ནེ་གསུང་ཆོས་ཉི་མ་གཉིས་པ་བོ་ནོག། སྐྱོད་པ་ད་དེ་རིང་དང་ཏེ་ནེ་མདང་དེ་རིང་གཉིས་ཀའི་ནང་ཏེ་ནེ་ང་དང་སྤྱོད་འཇུག་གི་ཏེ་ནེ་བཀའ་ལུང་བོ་ཏེ་ནེ་ཚང་མ་ཡིད་བཞིན་ནོར་བུ་ང་དང་སལ་ལ་མཛད་དེ་ནོག། ཏེ་ནེ་མ་བསོད་བདེ་ཅན་ནོག་སམ་མ་ནོག་ཇུ། ཏེ་ནེ་མདང་ཁྱེར་ཏེ་ན་ང་དང་ཡིད་བཞིན་ནོར་བུའི་ཏེ་ནེ་ལེའུ་དང་པོ་འགོ་བཙུགས་པ་མཛད་དེ་ལེའུ་དང་པོ་གཅིག་པོ་གསུངས་ཏེ་ནོག། དེ་རིང་ཏེ་ནེ་ང་དང་ལེའུ་གཉིས་པ་ནེ་ཏེ་ནེ་ང་དང་10་པ་ཚུགས་པ་ཏེ་ནེ་ཚང་མ་ཅིག་ཡིད་བཞིན་ནོར་བུའི་པད་སྐུ་ངལ་ལ་མ་འཛེམ་མ་ཏེ་ནེ་མ་ནེ་ང་དང་ཐུགས་བརྩེ་བ་ཆེན་པོའི་ངོས་ནེ་ཏེ་ནེ་ཞལ་ལུང་སལ་ཅེས་པོ་ཏེ་ནེ་བདེན་པའི་རང་ད་མི་མང་ཚང་མ་མ་བསོད་བདེ་ཅན་ནོག་སམ་མ་རག། བདེན་པའི་རང་ཏེ་ནེ་ང་དང་དོན་དག་པོ་ང་དང་གསུང་ཆོས་ཞུ་མཁན་ཚང་མ་ལ་ཏེ་ནེ་རྒྱལ་སྲས་ཆེན་པོ་ཞི་བ་ལྷས་མཛད་མཁན་ནི་ཏེ་ནེ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་མདོར་ན་སྤྱོད་འཇུག་པོ་ཆ་ཚང་བ་ཅིག་ཚང་མ་ཅིག་ང་དང་མ་ནེ་ཐོབ་སྟེ་མ་བསོད་བདེ་ཅན་བསོད་ནམས་ཅན་གྱུར་ཏེ་ནོག་སམ་མ་རག་ཧ་ལ། སྐྱོད་པ་སང་ན་ད་ང་དང་ཐོབ་ཅེས་ཅིག་པོ་མན་པ་ཏེ་ནེ་མདང་སྐུ་མདུན་ནེ་གསུང་མཁན་ནང་བཞིན་དེ་རིང་གསུང་མཁན་ནང་བཞིན་ལག་ལེན་ནེ་ཀ་ཡོང་དགོས་ཤེས་པོ་མ་ཁག་ཅན་ནོག་ཧ་ལ། གཞན་ང་དང་ཐོབ་ཟེར་ཏེ་ཅིག་ཕན་ཆེན་ཅང་ཕན་ཆེན་ཡོད་མི་ཀྱག། འོ་ན་ཐོབ་ཟེར་ཏེ་ཐོབ་སྟེ་འདུག་ཅེས་ཤིག་ཅང་ཟུག་མི་ཀྱག། སྐྱོད་པ་མདང་སྐུ་མདུན་ནེ་ང་དང་ཏེ་ནེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་ཅེས་དང་སྟོང་ཉིད་ཀྱི་ལྟ་བ་སྒོམ་ཅེས་དང་ཏེ་ན་ཙོགས་སེ་ནང་པའི་གཞུང་ལུགས་ལ་སློབ་སྦྱོང་ཅོ་དགོས་ཤེས། གཞུང་ཆེན་ན་སློབ་སྦྱོང་ཅོ་དགོས་ཤེས། ཏེ་ནེ་ང་དང་སྐྱ་སེར་དགེ་འདུན་པ་དང་ང་དང་མི་མང་ཚང་མ་ཙམ་ཞིག་ཁག་ཅན་ཡིན་ནི་སྐོར་མ་མང་པོ་གསུངས་མཛད་ས་དང་སྐྱོད་པ་ད་ཏེ་ཚང་མ་ཐུགས་ཡིད་ལ་བོར་ཏེ་ཏེ་ནེ་ང་དང་སྤྱོད་འཇུག་གི་ཞལ་ལུང་ཚང་མ་ཞིག་ཐོབ་པ་སང་ན་ཏེ་ནེ་ང་དང་ད་ཏེ་ཐོག་པའི་ཀ་ང་དང་ལག་ལེན་ཅོ་ཅེས་པོ་མ་ཁག་ཅན་གྱུར་ཏེ་ཡོད་ཀྱག་ལ། ཉི་མ་ནེ་ཉི་མ་ཏེ་ནེ་ང་དང་སེམས་པ་འགྱུར་བ་བཏང་དགོས་ཤེས་པོ། ཏེ་ནེ་སེམས་པ་འགྱུར་བ་བཏང་ཉི་མ་ནེ་ཉི་མ་ཨ་ཟུག་ཅོ་ན་སེམས་མེད་ཀ་ང་དང་འགྱུར་ཅེས་ལ་ནེ་ཏེ་ནེ་བདེན་པའི་རང་ཨ་སིལ་ཁོ་རང་ཏེ་ནེ་ང་དང་བླ་མའི་བྱིན་རླབས་སེམས་ལ་འཇུག་པར་ཤོག་ཟེར་ཁན་ནི་བླ་མའི་བྱིན་རླབས་པོ་ད་སེམས་ལ་འཇུག་ག་ནོག་མ་གཏོགས་གཞན་ང་དང་བླ་མའི་བྱིན་རླབས་སེམས་ལ་འཇུག་པར་ཤོག་ཟེར་ཏེ་མིག་བཙུམས་ཏེ་ཏེ་ནེ་ང་དང་ཐལ་མོ་སྦྱར་ཏེ་འདུག་ན་ནམ་མཁའ་ནེ་ཏེ་ནེ་ང་དང་གནམ་ནེ་ཆར་པ་བབས་པ་ནང་བཞིན་བབས་བཏང་ཅེས་ཤིག་ཅང་མི་ཀྱག། བླ་མའི་བྱིན་རླབས་སེམས་ལ་འཇུག་དང་པོ་བླ་མའི་གསུང་ཁན་ནི་ཏེ་ནེ་བཀའ་སློབ་པའི་སེམས་མེད་ན་བོར་ཏེ་ཏེ་བོའི་ཐོག་ང་དང་ལག་ལེན་ཅིག་ཅོས་ཟེར་ན་སེམས་མ་འགྱུར་ཅེས་ཡོད་ན། ཏེ་བདེན་པའི་བྱིན་རླབས་འཇུག་སྟེ་ནོག་མ་ནེ་གཞན་བྱིན་རླབས་འཇུག་བཏང་ཅེས་ཤིག་བླ་མ་ཨི་ཟུག་ཤིག་གསུངས་ཏེ་ང་དང་སྡིག་པ་ཡིག་དང་མེད་ཆ་ཅེས་མེད་ཁན་ཆ་ཅེས་ཤིག་མེད་དེ་ན་ང་དང་དུས་རྒྱུན་ཞུ་ནོག། ཐུབ་རྣམས་སྡིག་པ་ཆུས་མི་འཁྲུ་ཞིང་གསུངས་ཁན་ནང་བཞིན་ང་དང་སྡིག་པ་བོ་ཆུས་འཁྲུ་བཏང་ཅེས་ཤིག་མེད་ཀྱག། ལག་པའི་ཕིས་བཏང་ཅེས་ཤིག་མེད་ཀྱག། སངས་རྒྱས་བཅོམ་ལྡན་འདས་སི་ང་དང་ཏེ་ཟུག་ཅོ་ཉན་ཅེས་ཤིག་ཅང་མེད་ཀྱག། རང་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 ཅོ་དགོས་ས་ཀྱག། སྐྱོད་པ་བླ་མའི་བྱིན་རླབས་སེམས་ལ་འཇུག་པར་ཤོག་ཟེར་ཁན་ནང་བཞིན་འོ་ད་ང་དང་བླ་མའི་བྱིན་རླབས་པོ་སེམས་ལ་འཇུག་ཅེས་སི་ཕིའ་ཏེ་ནེ་ང་དང་སྤྱོད་འཇུག་པོ་ཚང་མ་ཞིག་ཐོབ་ཁན་ནང་བཞིན་ཏེ་ནེ་ང་དང་ལག་ལེན་ནི་ཀ་ཉི་མ་ནེ་ཉི་མ་ནེ་ཏེ་ཁོ་ཀུ་ལེ་ཀུ་ལེ་ལག་ལེན་ནི་ཀ་ཁྱོངས་སེ་སེམས་མེད་ན་ཏེ་ནེ་ནང་མོ་ཨི་ཙམ་ཚོགས་པ་སྐུ་མདུན་ཕེབས་ཕེབས་ཚུགས་ད་བན་ཅིག་སེམས་མེད་ན་འགྱུར་ཅེས་ལེབ་ཐུབ་ན་བདེན་པའི་བླ་མའི་བྱིན་རླབས་སེམས་ལ་འཇུག་སྟེ་ནོག། རང་སྐྱིད་གཞན་སྐྱིད། བདེན་པའི་རང་ད་བླ་མའི་བྱིན་རླབས་ཨ་སི་ལི་ཁོ་རང་ད་ཅི་ཞུ་ག་ཚོགས་པ་ཏེ་བ་ནོག་ཧ་ལ། སྐྱོད་པ་སང་ན་ད་ང་དང་དེ་རིང་ཏེ་ནེ་གསུང་ཆོས་ཟེར་ན་དོན་དག་རོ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 ག་པོ་ཞུ་ན་ལ་ཅི་གསུང་ར་སྐུ་མདུན་ནེ་ཞུ་ན། གོ་མ་ཏེ་ནེ་སྐུ་མདུན་ནེ་ང་དང་གསུང་ཆོས་པོ་སྔོན་ལ་ཏེ་ནེ་ང་དང་ཏེ་བོ་གསུང་རག། ཏེ་ནེ་དེ་རིང་ཁྱེར་ཏེ་ན་པ་ག་མི་དུས་ཆེན་ཀ་བོ་ཁྱེར་ཏེ་ན་དཔལ་ལྡན་བླ་མའི་དུས་ཆེན་ཡིན་ནོག། ཏེ་སྐྱོད་པ་སང་ན་ང་ཐོག་ནེ་ང་ཡིན་ན་ཏེ་ནེ་འཕྲིན་བཅོལ་རྒྱས་པ་དང་ཟེར་ཟུག་ཅོས་པིན་གསུང་རག། ད་སྐྱོད་པ་འོ་ཏེ་བོ་ནོག། ཏེ་ནེ་ད་ང་དང་དུས་ལན་གཅིག་རྙེད་པའི་དལ་འབྱོར་འདི་གསུང་ཁན་ནང་བཞིན་ཏེ་ནེ་ང་དང་ད་ལོ་80་ཚང་ཁན་ནི་ཏེ་ནེ་ད་ངས་རྡོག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 ་པོ་ཞུ་སྟེ་ཡང་སྐྱོད་པ་སང་ན་དལ་བ་བརྒྱད་དང་འབྱོར་བ་10་ཚང་ཁན་ནི་ཨི་མིའི་ལུས་རྟེན་པོ་ཁྱེར་ཏེ་ན་ང་དང་དོན་དང་ལྡན་པ་སྙིང་པོ་དང་ལྡན་པ་ཞིག་ཅོ་དགོས་ས་ནོག། ཏེ་མི་ཚེ་བོ་ཁྱེར་ཏེ་ན་ང་དང་ནམ་ཤི་ངེས་མེད་ཡིན་ནོག། རྟག་པ་མེད་ཁན་ཡིན་ནོག། ཏེ་སོང་པ་སང་ན་ང་དང་གང་ཐོབ་ཁན་ནི་ཨི་མིའི་ལུས་པོ་ཁྱེར་ཏེ་ན་ཏེ་སྙིང་པོ་དང་ལྡན་པ་ཞིག་སྙིང་པོ་ལེན་པ་ཞིག་དོན་ཡོད་ཅིག་དོན་དང་ལྡན་པ་ཞིག་ཅོ་དགོས་ས་ནོག། གཞན་ང་དང་ནམ་ཤི་ངེས་མེད་ནམ་ཤི་ནམ་མི་ཤི་ང་དང་ངེས་པ་མེད་དེ་ན་ཏེ་སོང་པ་སང་ན་ཏེ་བོ་ཅོ་དགོས་ས་ནོག་གསུང་རག་ཧ་ལ། ཉམ་པོ་ཏེ་ནེ་ང་དང་ཏེ་ནེ་ང་དང་ཧི་མ་ལ་ཡན་དང་ང་དང་བོད་པ་བོད་རིགས་ཏེ་ནེ་ང་དང་ཚང་མས་ཏེ་ནེ་ཆུང་ནེ་ཕར་ལ་ང་དང་མ་ཎི་འདོན་ཅེས་པོ་མ་ཎི་འདོན་ཅེས་སོགས་ཏེ་ཙོགས་སེ་ཏེ་ནེ་ཨ་ཟུག་བག་ཆགས་བཟང་པོ་ཞིག་ང་དང་ཚང་མ་ལ་ཡོད་ཀྱག་ནོག། དུས་རྒྱུན་ནེ་མ་ཎི་འདོན་ན་ནོག། ཉམ་པོ་ཏེ་ཡང་ཅིན་ཏེ་ནེ་ང་དང་ཆོས་ཏེ་ནེ་ང་དང་དཀོན་མཆོག་གསུམ་ལ་ཡིད་ཆེས་པའི་ཨ་ཟུག་ཡོད་ཀྱག། དཀོན་མཆོག་གསུམ་ལ་དད་པ་ཡོད་ཀྱག། ཏེའི་ནང་ནེ་ང་དང་ཆོས་དཀོན་མཆོག་ཟེར་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་ཟེར་ཁན་བོ་ང་དང་རྒྱུད་ལ་སྐྱེས་ཏེ་ཨ་ཟུག་ཅོ་ཅེས་ཤིག་ཡིན་ནོག། ཏེ་ནེ་ཤེས་རབ་སྙིང་པོའི་ནང་གསུང་ཁན་ནང་བཞིན་ཏ་ཡ་ཐ་ག་ཏེ་ག་ཏེ་གསུང་ཁན་ནང་བཞིན་ཏེ་ནེ་ང་དང་ཆོས་དཀོན་མཆོག་པོ་རང་རྒྱུད་ལ་སྐྱེ་དགོས་ས་ནོག། ཆོས་དཀོན་མཆོག་པོ་རང་རྒྱུད་ལ་སྐྱེས་སེ་ཏེ་ནེ་ང་དང་དལ་འབྱོར་སྙིང་པོ་ལེན་ཅེས་དང་ཏེ་ཚང་མ་ཨ་ཟུག་ཅོ་དགོས་ས་ནོག། སྐྱོད་པ་སང་ན་དལ་འབྱོར་སྙིང་པོ་ལེན་ཅེས་སི་ཕིའ་ དལ་བ་བརྒྱད་འབྱོར་བ་བཅུ་ཚང་མཁན་ནི་ཨི་མིའི་ལུས་རྟེན་པོ་དེ་ནི་སྙིང་པོ་དང་ལྡན་པ་དོན་དང་ལྡན་པ་ཅོ་ཅེས་སི་ཕིའ་དེ་ནི་གཙོ་བོ་ང་ཏང་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་གཉིས་ཀ་དེ་སྒོམ་དགོས་ན་སྒོམ་དགོས་ས་ནོག། དེ་གཉིས་ཀ་སྒོམ་ན་དེ་ནི་ང་ཏང་ཨི་དལ་བ་བརྒྱད་འབྱོར་བ་བཅུ་ཚང་མཁན་ནི་མིའི་ལུས་རྟེན་པོ་ཁྱེར་ཏེ་ན་དོན་དང་ལྡན་མཁན་འོ་ད་ང་ཏང་སྙིང་པོ་ལེན་པ་ཟེར་ན་འོ་ད་དེ་ཀ་ནི་ང་ཏང་འོ་ཟུག་ཡོང་ང་ནོག། སྐྱོད་པ་ས་ན་དེ་བྱང་ཆུབ་ཀྱི་སེམས་པོ་དེ་ནི་ང་ཏང་རང་དོན་སྒྲུབ་ན་གཞན་དོན་སྒྲུབ་ན་ཅི་ཞིག་སྒྲུབ་ན་ཨི་བྱང་ཆུབ་ཀྱི་སེམས་ང་ཏང་ཨ་ཟུག་གུ་སྒྲུབ་པ་ནོག། དེ་སྐྱོད་པ་ས་ན་ང་ཏང་དེ་བྱང་ཆུབ་ཀྱི་སེམས་པོ་དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའོ་སྟན་ན་མཛད་མཁན་དེ་ང་ཏང་ཉམས་ལེན་ཅོ་དགོས་ཤེས་ཅན་ནི་དེ་བྱང་ཆུབ་ཀྱི་སེམས་པོ་ཁྱེར་ཏེ་ན་ང་ཏང་དེ་ནི་འོ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཨི་སྤྱོད་འཇུག་གི་ནང་ང་ཏང་སྟན་ཏེ་ནོག། དེ་བྱང་ཆུབ་སེམས་དཔའི་ང་ཏང་སྤྱོད་འཇུག་ཅི་ཟེར་ཅེས་ང་ཏང་བྱང་ཆུབ་སེམས་དཔའི་ལམ་ཉམས་ལེན་ཅོ་ཅེས་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་སྒོམ་ཅེས་ཟེར་དེ་ཨ་ཟུག་གུན་དེ་ནི་ང་ཏང་དག་ས་ཨི་སྤྱོད་འཇུག་གི་ནང་སྟན་ན་ནོག། འོ་ད་དེ་བྱང་ཆུབ་ཀྱི་སེམས་ཟེར་མཁན་དང་སྙིང་རྗེ་ཟེར་མཁན་དང་བྱང་ཆུབ་ཀྱི་སེམས་ཟེར་མཁན་ང་ཏང་བོད་པ་དང་ཧི་མ་ལ་ཡན་ཚང་མས་དུས་རྒྱུན་དུ་རྣམ་ཅོག་ག་མང་པོ་ཚོར་ཏེ་ཡོད་ཀྱག། དུས་ནམ་ཡིན་ན་སྐྱོད་པ་ས་དེ་འོ་ནི་ཀ་ལག་ལེན་ཅོ་དགོས་ས་ནོག། ང་རང་ཡིན་ན་དུས་རྒྱུན་ནས་ང་ཐོག་ནས་དེ་གོ་ཨ་ཟུག་གོ་དེ་ཐོག་ག་བསམ་བློ་བཏང་ཡོད། སུ་ཞིག་ང་ཏང་ཚང་མས་དེ་ནི་ང་ཐོག་ནས་བཞེངས་སེ་དེ་ནི་སངས་རྒྱས་ཆོས་ཚོགས་མ་དང་འབྲེལ་བའི་ཐོག་ནས་དེ་ནི་བྱང་ཆུབ་ཀྱི་སེམས་མ་དེ་ནི་བསམ་བློ་བཏང་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ཡིན་ན་ང་རང་ཡིན་ན་ཡང་དུས་རྒྱུན་ང་ཐོག་ནས་བྱང་ཆུབ་ཀྱི་སེམས་དཔའི་སྡོམ་པ་བླངས་ཏེ་དེ་ནི་སངས་རྒྱས་ཆོས་ཚོགས་མ་ཟེར་ཏེ་བྱང་ཆུབ་ཀྱི་སེམས་དཔའི་ཐོག་ག་བསམ་བློ་བཏང་ཅེས་དང་དེ་ཟུག་ཅོ་ཡོད། བྱང་ཆུབ་སེམས་དཔའི་སྡོམ་པ་བླངས་ཅེས་དང་དེ་ཟུག་དེ་སྐྱོད་པ་ས་ན་ཚང་མས་ཉེ་ཞ་ཚང་མས་དེ་ཐོག་ག་སངས་རྒྱས་ཆོས་ཚོགས་མ་དང་འབྲེལ་བའི་ཐོག་ནས་བྱང་ཆུབ་ཀྱི་སེམས་མ་དེ་ནི་ང་ཐོག་ནས་བསམ་བློ་བཏང་ཅེས་དང་དེ་འུན་ཀ་ནི་མེད་དེ་བཏང་དགོས་ས་ནོག། དེ་ཟུག་བྱས་ན་ད་ཅི་ཞུ་མཁན་ཚོགས་ས་དེ་ནི་ང་ཏང་མི་ཚེ་བོ་དོན་དང་ལྡན་པ་ཞིག་དང་ལྡན་པའི་གྲུབ་འབྲས་ཅན་ཞིག་མི་ཚེ་ཞིག་དང་མི་ཚེ་དལ་བ་བརྒྱད་འབྱོར་བ་བཅུ་ཚང་མཁན་ནི་མི་ལུས་ཐོབ་པ་དེ་གོ་ཆོད་པོ་ཞིག་ང་ཏང་འགྱུར་ར་ནོག་གསུངས་ར། དེ་ནས་ད་ང་ཏང་ད་དེ་རིང་ལེའུ་གཉིས་པའོ་དེ་ནས་ང་ཏང་སྡིག་པ་བཤགས་པའི་ལེའུ་གསུངས་ཅེས་ནོག། ཨ་ཟུག་གོ་ཡིན་ནོག་གསུངས་ར། དེ་ནས་ཨ་བ་ངས་ཨ་ཟུག་ཞུ་ཡིན་གསུངས་ཏེ་ཞུ་ནུ་པ་དེའོ་གསུངས། དེ་ནས་ཁོང་ཕྱག་དཔེ་སིལ་ལ་མཛད་དེ་ཨ་ཟུག་གོ་མཛད་ས། དེ་ནས་དེ་ནང་ལོགས་ནས་ལེའུ་གཉིས་པའི་སྐབས་པ་དེ་ནས་གཏི་མུག་འཁྲུལ་པའི་འཇིག་རྟེན་འདི་གསུངས་ཏེ་དེ་ནས་དེ་ཚིག་པོའི་ཀ་དེ་ནས་ཡིད་བཞིན་ནོར་བུའི་གཏི་མུག་ཟེར་མཁན་པོ་ཁྱེར་ཏེ་ན་ང་ཏང་མ་ཤེས་པ་རྨོངས་པ་གཏི་མུག་བདེན་འཛིན་མ་རིག་པ་ཟེར་མཁན་པོ་ཁྱེར་ཏེ་ན་གྲུབ་མཐའ་སྨྲ་བ་ང་ཏང་ནང་པ་སངས་རྒྱས་པའི་གྲུབ་མཐའ་སྨྲ་བ་བཞི་ཡོད་དེ་ན་སྐྱོད་པ་ས་ན་དེ་བཞིའི་གཏི་མུག་བདེན་འཛིན་ནོ་དེ་ནས་བསམ་བློ་བཏང་ཕྱོགས་ཟེར་ན་གྲུབ་མཐའ་སོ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 ་ཨ་ཟུག་ཡོད་དེ་ནོག། དེ་ནང་ནས་དབུ་མ་པའི་ལུགས་ལ་ང་ཏང་ཨ་ཟུག་ཡོད་དེ་ནོག། དེ་ནང་ནས་དེ་ཚང་མའི་ནང་ནས་དེ་ནི་མཆོག་ཏུ་གྱུར་པ་དབུ་མ་འཇུག་པའི་ནང་ང་དེ་ནི་ཉོན་མོངས་སྐྱོན་རྣམས་མ་ལུས་འཇིག་ཚོགས་ལ། ལྟ་ལས་བྱུང་བ་བློ་ཡི་དོན། བདག་ནི་འདི་ཡི་ལུས། རྣལ་འབྱོར་པ་ཡིས་བདག་ནི་འགོག་པར་བྱེད་གསུངས་མཁན་ནང་བཞིན་གཏི་མུག་བདེན་འཛིན་གྱི་ངོས་འཛིན་དང་འོ་ད་དེ་སོགས་ཚང་མའི་ཨ་ཟུག་པོ་ཁྱེར་ཏེ་ན་ང་ཏང་དེ་ཀ་ནས་མ་ཞིབ་ཞིབ་གསལ་གསལ་དང་མཐར་ཐུག་པའི་དེ་ནས་ང་ཏང་ཨ་ཟུག་པོ་སྟན་ན་མཛད་དེ་ཡོད་དེ། སྐྱོད་པ་ས་ན་འོ་ད་དབུ་མ་འཇུག་པའི་ནང་དེ་ཟུག་གསུངས་ཏེ་ནོག་གསུངས། སྐྱོད་པ་དེ་དེ་ནི་ང་ཏང་འོ་ད་དེ་གཏི་མུག་བདེན་རྫུན་ཟེར་མཁན་དེ་མ་རིག་པ་ཟེར་མཁན་དེ་བས་བཞག་སྟེ་ང་ཏང་སྟོང་པ་ཉིད་ཀྱི་ལྟ་བ་ལ་སོགས་པ་དེ་ཟུག་ད་རྟོགས་མ་ཐུབ་པ་དེ་གསུངས་ར་ག་ལ། ད་སྐྱོད་པ་ས་ན་དེ་ནི་ང་ཏང་ཚང་མ་དེ་ནི་ཤི་བ་ལས་ངེས་པ་ནོག། ཤི་ཅེས་ང་ཏང་ཚང་མ་ཐག་ཆོད་དེ་ནོག་གསུངས་ར། དེ་སྐྱོད་པ་ཤི་ཟ་ནས་དེ་ནི་ཤི་བའི་སྐབས་པ་དེ་ནི་གཉེན་ཉེ་དུ་དང་དེ་ཚང་མས་མཐའ་བསྐོར་ཏེ་ཟུག་བཅོས་ན་ཅང་ང་ཟུག་ཅིག་ཕན་ཆད་ཞིག་མེད་ཀྱག། དེ་སང་ཁོང་དུས་རྒྱུན་དུ་དེ་ནི་ཉི་མ་རེ་རེ་བཞིན་དུ་བྱང་ཆུབ་ཀྱི་སེམས་བསྒོམས་ཏེ་ཟུག་བཅོས་ན་དེ་ནི་ང་ཏང་དོན་དང་ལྡན་པ་ཆ་ནོག། དེ་ཉི་མ་རེ་རེ་བཞིན་དུ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་དེ་བསྒོམས་ན་དེ་ནི་ང་ཏང་ཤི་ཟ་ནས་དེ་ནི་འགྱོད་པ་མེད་པ་ཞིག་ཆ་ནོག། དེ་ཙོགས་སེ་ཤི་ཟ་ནས་འགྱོད་པ་མེད་མཁན་ཅིག་ཅོ་ཅེས་སི་ཕིའ་བྱང་ཆུབ་ཀྱི་སེམས་བསྒོམས་ན་དེ་ནི་ཤི་ཟ་ནས་ང་ཏང་འགྱོད་པ་མེད་མཁན་ཅིག་ཆ་ནོག། དེ་ཟུག་ཞིག་ཉེ་ཞ་ཚང་མས་མཛད་དགོས་ས་ནོག། ང་ཏང་ཚང་མས་ཅོ་དགོས་ས་ནོག་གསུངས་ར། དེ་ནས་ལེའུ་གསུམ་པ་གསུངས་ར་ག་ལ། དེ་ནས་ཡང་དེ་ནས་འོ་ད་ལེའུ་གསུམ་པའི་སྐབས་ལ་དེ་ནས་སྐུ་མདུན་ས་སོགས་འབྱུང་བ་ཆེན་པོ་ཡི་ཟེར་མཁན་ནས་དེ་ནས་དག་ས་ང་ཏང་སྤྱོད་འཇུག་གི་ཚིག་གི་གསུམ་ཤོ་ལོ་ཀ་གཅིག་འདོན་ན་མཛད་དེ་ང་རང་ཡིན་ན་དུས་རྒྱུན་དུ་དེ་ཐོག་མ་ནས་བསམ་བློ་བཏང་ཡོད་ཟེར། དེ་ཚིག་ཀུན་མ་ང་ཅན་ཡིན་ནོག། དེ་ཐོག་ཉེ་ཞ་ཚང་མས་བསམ་བློ་བཏང་དགོས་ས་ནོག། དེ་ནས་ང་ཐོག་ནས་དེ་ནས་ཉེ་ཞ་ཚང་མས་དེ་ཐོག་བསམ་བློ་བཏང་དགོས་ས། ང་རང་ཡིན་ན་དུས་རྒྱུན་དུ་ང་ཐོག་ནས་དེ་ནས་ལངས་སེ་དེ་ཐོག་བསམ་བློ་བཏང་ཅེས་དང་འོ་ད་དེ་འོ་ནས་ཀ་ཙམ་ཐུབ་ཐུབ་བསམ་བློ་བཏང་སེ་ཟུག་ཅོ་ཡོད་ཟེར། དེ་གསུངས་པ་ས་ན། བྱང་ཆུབ་ཀྱི་སེམས་དང་དེ་ནས་ང་ཏང་དག་ས་འོ་ད་དག་ས་ས་སོགས་འབྱུང་བ་ཆེན་པོ་ཡི་ཟེར་མཁན་ནས་ཀ་དེ་ནས་ང་ཏང་ཨ་ཟུག་གོ་སྟོང་པ་ཉིད་དེ་སྐོར་དང་དེ་ཟུག་སྟན་ན་ནོག་པ། སྐྱོད་པ་ས་ན་ད་ང་ཏང་ང་རང་ཡིན་ན་དུས་རྒྱུན་དུ་ང་ཐོག་ནས་ལངས་ཏེ་དེའི་ཐོག་བསམ་བློ་བཏང་ཅེས་དང་དེ་ཟུག་ཅོ་ཡོད། བྱང་ཆུབ་ཀྱི་སེམས་དང་སྟོང་ཉིད་དེ་སྐོར་ལ་སྐྱོད་པ་ས་ན་དེ་བྱང་ཆུབ་ཀྱི་སེམས་དང་དེ་ནས་སྟོང་པ་ཉིད་ཀྱི་ལྟ་བ་དེ་ཙོགས་ཀུན་སྐྱེ་བ་འདི་དང་ཚེ་རབས་ནས་ཚེ་རབས་དུ་དེ་ཙོགས་སེ་བསམ་བློ་སྐྱེ་ཅེས་དང་དེ་ཙོགས་སེ་དེ་ནས་དེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་རྟོགས་པའི་ཤེས་རབ་དང་མ་བྲལ་བར་ཤོག། དེ་ཙོགས་སེ་རང་རྒྱུད་ལ་འཇུག་པར་ཤོག་ཟེར་ཏེ་བསམ་བློ་བཏང་དགོས་ས་ནོག། དེ་འོ་ང་ཏང་དུས་རྒྱུན་དུ་ལག་ལེན་ནས་ཀ་ཁྱོང་དགོས་ས་ནོག་གསུངས་ཏེ་དེ་འོ་གསུངས་ར་བ་ལ། དེ་ནས་གསོལ་ཇ་འདོན་ཟ་ནས་དེ་ནས་ འོ་ད་དེ་ང་ཏང་ཨི་སྤྱོད་འཇུག་གི་དཔེ་ཆ་བོ་ཁྱེར་ཏེ་ན་ཕྱག་དཔེ་བོ་ཁྱེར་ཏེ་ན་མ་ནེ་ནེ་ང་ཅན་མ་ནེ་འཇིགས་པོ་དྲག་པོ་ཞིག་ཡིན་ནོག་ཧེ་སོང་ནོག། སྤྱོད་འཇུག་གི་དཔེ་ཆ་བོ་མ་ནེ་མ་ང་ཅན་ཡིན་ནོག། དག་ས་ང་ཏང་སྤྱོད་འཇུག་པོ་ཁྱེར་ཏེ་ན་ཕྱག་དཔེ་བོ་མ་ང་ཅན་ཡིན་ནོག། ང་རང་ཡིན་ན་དུས་རྒྱུན་དུ་ཉལ་སྒོ་བོར་ཏེ་དེ་ནེ་དེ་བོའི་ཀ་དེ་སིལ་ཅེས་དང་དེ་བོའི་ཀ་བསམ་བློ་བཏང་སྟེ་དེ་བོ་ཙམ་ཐུབ་ཨ་ཟུག་ཅོ་ཡོད། དེ་བོ་ང་ཏང་ཚང་མས་ཅོ་དགོས་ས་ནོག་ཧེ་ཟེར། དེའི་ནང་ནེ་དེ་ནེ་ཁག་ཆེ་ཡ་དེ་ནེ་ང་ཏང་འོ་ད་ཤེས་རབ་ཀྱི་ལེའུ་དང་བསམ་གཏན་གྱི་ལེའུ་མ་ཁག་ཅན་ཡིན་ནོག། འོ་ད་ཉེ་ཞ་འོ་ན་དུས་རྒྱུན་དུ་དེ་ཐོག་བསམ་བློ་བཏང་ཅེས་དང་དེ་བོ་སིལ་ལ་མཛད་དེ་གསུངས་ཏེ་འོ་ད་དེ་བོ་སོང་ར་ང་ཏང་གསོལ་ཇ་དོ་ན་ཅིག་དང་མཉམ་པོ་བ་ལ། དེ་ནེ་ད་ང་ཏང་ལེའུ་དེ་ནེ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་གསུངས་ཏེ་དེ་ནེ་ང་ཏང་ལེའུ་དགུ་པའི་སྐབས་ལ་སླེབས་པ་ཅིག་དང་མཉམ་པོ་དགུ་པའི་འགོ་བ་དེ་ནེ་ང་ཏང་ཡན་ལག་འདི་དག་ཐམས་ཅད་ནི་ཐུབ་པའི་ཤེས་རབ་དོན་དུ་གསུངས་འདུག་རྒྱག་པ་ཐུབ། འོ་ད་དེ་ཀ་དེ་ནེ་ཡིད་བཞིན་ནོར་བུས་ཅི་གསུངས་རག་ཟེར་ན་འོ་ད་ང་ཏང་ཆོས་གཟུགས་ཀྱི་སྐུ་གཉིས་ཀ་དེ་ནེ་ཆོས་སྐུ་དང་གཟུགས་སྐུ་ཟེར་ཏེ་ང་ཏང་ཡོད་རྒྱག་པ་སངས་རྒྱས་ཀྱི་སྐུ་གཉིས་སྐུ་གཉིས་ཐོབ་ཅེས་སི་ཕིའ་དེ་ནེ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་དེ་དགོས་ས་ནོག། དེ་གཉིས་ཀ་ལ་བརྟེན་ཏེ་ང་ཏང་ཆོས་གཟུགས་ཀྱི་སྐུ་འོ་ད་ཐོབ་པ་ནོག། འོ་ད་ང་ཏང་ཚང་མས་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་མཁན་ཚང་མས་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕིའ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་གཉིས་ལ་ཐོས་བསམ་སྒོམ་གསུམ་བཅོས་ཏེ་དེ་ཐོག་ཁ་བསམ་བློ་བཏང་སྟེ་དེ་ཉམས་ལེན་བཅོ་དགོས་ས་ནོག། དེ་ལག་ལེན་ན་ཀ་ཁྱོངས་སེ་ཨ་ཟུག་བྱས་ན་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་མཁན་སུ་ཡིན་ན་ང་ཏང་ཚང་མ་སངས་རྒྱས་ཀྱི་གོ་འཕང་ཐོབ་ཅེས་ཤིག་ཡོད་ཀྱག་ར། དེ་གསུངས་པ་དེ་ནི་ཡན་ལག་འདི་དག་ཐམས་ཅད་ནི་ཐུབ་པའི་ཤེས་རབ་དོན་དུ་གསུངས་ཟེར་ཏེ་ང་ཏང་མདོར་ན་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་གཉིས་པོ་དེ་དེ་ནི་ང་ཏང་ཡོད་ན་མེད་ན་ཡིན་ནོག་གསུངས་ར། དེ་ནས་དེ་དང་མཉམ་པོ་དེ་ནི་ང་ཏང་དོན་དམ་བློ་ཡི་སྤྱོད་ཡུལ་མིན། བློ་ནི་ཀུན་རྫོབ་ཡིན་པར་འདོད་གསུངས་མཁན་ནང་བཞིན་དོན་དམ་པ་བློ་ཡི་སྤྱོད་ཡུལ་མིན་ཟེར་ཅིག་དང་དོན་དམ་སྟོང་པ་ཉིད་པོ་བློ་ཡི་སྤྱོད་ཡུལ་མིན་ཟེར་ན་ཅི་དང་སྟོང་པ་ཉིད་པོ་ཁྱེར་ཏེ་ན་བློ་དེ་ནི་ང་ཏང་བློ་ཡི་སྤྱོད་ཡུལ་ཡང་ན་ང་ཏང་བློ་ཡི་རྟོགས་བྱའི་ཡུལ་མ་ནོག་ཟེར་ཏེ་མ་ནོག། དེ་ནི་མཉམ་བཞག་གི་གཟིགས་དོན་དམ་བློ་ཡི་སྤྱོད་ཡུལ་མིན་ཟེར་ན་ང་ཏང་ངི་དོན་དམ་པ་དེ་བློ་དེ་ནི་འཕགས་པའི་མཉམ་བཞག་མན་པ་དེ་ནི་ང་ཏང་ཀུན་རྫོབ་པའི་བློ་དེ་ནི་ང་ཏང་ཙོགས་སོ་སོ་སྐྱེ་བོ་ཐ་མལ་པའི་བློ་དེ་ཙོགས་སི་བློ་བོ་ནི་དེ་ནི་ཇི་ལྟ་བ་བཞིན་དུ་རྟོགས་ཐུབ་པ་མ་ནོག། དེ་ཇི་ལྟ་བ་བཞིན་དུ་ང་ཏང་ཚང་མས་དེ་སྟོང་ཉིད་ཀྱི་དེ་ནི་ཨ་ཟུག་པོ་གནས་ལུགས་མཐར་ཐུག་པོ་ང་ཏང་རྟོགས་ཐུབ་པ་མ་ནོག། ང་ཏང་ཨ་ཟུག་བཅོ་ཐུབ་པ་མ་ནོག། ཀུན་རྫོབ་པའི་བློ་ད་ང་ཏང་མདོར་ན་ང་ཏང་སོ་སོ་སྐྱེ་བོའི་བློ་ལ་སོགས་པ་དེ་བོ་ནི་འཕགས་པའི་མཉམ་བཞག་ནང་བཞིན་དུ་རྟོགས་མ་ཐུབ་པ་ས་ན་དོན་དམ་བློ་ཡི་སྤྱོད་ཡུལ་མིན་གསུངས་ཏེ་ན་སོ། དོན་དམ་བློ་ཡི་སྤྱོད་ཡུལ་མིན་ཟེར་ཅིག་དང་ཡང་ད་ཅི་ཞུ་མཁན་ཙོགས་པ་བློ་དོན་དམ་པ་དེ་བློ་ཡི་སྤྱོད་ཡུལ་མ་ནོག་ཟེར་ན་དོན་དམ་པ་དེ་སྟོང་པ་ཉིད་པོ་བློ་ཡི་སྤྱོད་ཡུལ་མ་ནོག་ཟེར་ཏེ་པ་ཚེ་མ་ནོག་གསུངས་ཏེ་མ་ནོག། ཀུན་རྫོབ་པའི་བློ་ལ་སོགས་པ་གཉིས་སྣང་ཅན་གྱི་བློ་ཡི་སྤྱོད་ཡུལ་མ་ནོག་གསུངས་ཏེ་ན་སོ། ཤོད་པ་ས་ན་དོན་དམ་འོ་ད་དེ་བོ་ཡིན་ནོག། དེ་ནི་ང་ཏང་སྟོང་ཉིད་དེ་སྐོར་ལ་དེའི་ཐོག་དེ་ནི་དོན་དམ་བདེན་པའི་སྐོར་ལ་ང་ཏང་བསམ་བློ་བཏང་དགོས་ས་ནོག། དེ་བཏང་ན་དེ་ནི་ང་ཏང་དུས་རྒྱུན་དུ་དེའི་ཐོག་བསམ་བློ་བཏང་སའི་ཟུག་བྱས་ན་ནམ་ཞིག་དེ་ནི་ང་ཏང་བསམ་བློ་རྩེ་གཅིག་ཏུ་ན་ཤེས་དང་དེ་ཟུག་ཡོང་ནོག། ང་རང་ཡིན་ན་དེ་ནི་སྟོང་པ་ཉིད་དང་དེའི་ཐོག་བསམ་བློ་བཏང་ཅིག་དང་མཉམ་པོ་དེ་ནི་ཁོ་ཙ་པིག་ཙ་པིག་རེ་དེའི་ཐོག་བསམ་བློ་བཏང་ཐུབ་སྟེ་སེམས་གནས་ཐུབ་ཅེས་དང་དེ་ཟུག་ཡོང་ང་རག། དེ་ང་ཏང་ཡོང་འདུག། ང་ཏང་བསམ་བློ་བཏང་སེ་སྒོམ་པ་བཅོ་ན་སྟོང་ཉིད་དེ་སྐོར་དང་དེ་ཚང་མ་བསམ་བློ་བཏང་ཐོས་པ་བཅོ་སྒོམ་པ་བཅོ་ན་ཁོ་ང་ཏང་སེམས་རྩེ་གཅིག་ཏུ་གནས་ཏེ་སྟོང་ཉིད་དེ་དོན་པོ་ང་ཏང་ཨ་ཟུག་བཅོ་ཅེས་པོ་ཡོང་འདུག་ཟེར་ནི་ཤོད་པ་ས་ན་ང་རང་ཡིན་ན་དེ་ནི་དུས་རྒྱུན་དུ་དེའི་ཐོག་བསམ་བློ་བཏང་ང་ཡོད། བཏང་བ་ནང་བཞིན་ཁོ་ཙ་པིག་ཙ་པིག་དེའི་ཐོག་དེ་ནི་ཨ་ཟུག་པོ་སེམས་རྩེ་གཅིག་ཏུ་གནས་ཏེ་སྟོང་ཉིད་ཀྱི་ཐོག་ལ་འོ་ད་དེ་ཟུག་ཡོང་ང་རག། དེ་ནས་ད་འོ་ད་དེ་བོ་སོང་རག། དེ་ནས་ང་ཏང་དེ་ཐོག་ནས་དབུ་མ་པའི་ལྟ་བ་དང་འབྲེལ་ནས་ད་ཕྱག་དཔེ་ཨ་ཟུག་གོ་ལྗགས་ཀློག་མཛད་རིན་མཛད་རིན་མཉམ་པོ་ཨ་ཟུག་མང་པོ་སོང་རག་ལ། དག་ས་ང་ཏང་རྣམ་བདུན་གྱི་རིགས་པ་དང་རྣམ་ངེས་རིགས་པ་དང་དེ་ཟུག་གི་ཐོག་ནས་དེ་ནས་ང་ཏང་མདོར་ན་ང་ཏང་བསམ་མཁན་ནང་བཞིན་བདེན་པར་གྲུབ་པ་འཛིན་ན་ནོག། ང་ཏང་འོ་ད་ཡུལ་སྟེང་ནས་ཡོད་པ་ཞིག་ང་ཏང་འཛིན་ན་ནོག། དེ་ཟུག་ཞིག་བྱུང་དེ་ནང་བཞིན་ཅིག་མེད་ཀྱག་ཟེར། མེད་ན་ཡང་ཕན་གནོད་འདྲེན་པ་ལ་སོགས་པ་ཕན་ཅེས་དང་གནོད་ཅེས་དང་བྱ་བ་བྱེད་པ་ལ་སོགས་པ་དེ་ཟུག་ཡོད་ཀྱག་རག། མདོར་ན་དེ་ཐམས་ཅད་ཡོད་ན་ཡང་ང་ཏང་མིང་རྐྱང་བཏགས་ཡོད་ཙམ་ཞིག་མ་གཏོགས་པའི་རང་ངོས་ནས་གྲུབ་པ་ཞིག་མེད་ཀྱག། ཨ་བ་བཏགས་པ་ཙམ་ཞིག་དེ་ཟུག་ཞིག་མ་ནི་ཁོ་རང་ངོས་ནས་གྲུབ་པ་ཞིག་མ་ནི་ཅང་མེད་དེ་ནོག། དེ་ནས་བདེན་པ་མཐོང་བས་གྲོལ་བར་འགྱུར། སྟོང་ཉིད་བློ་མ་ཅིག་ཅར་བཟུང་སྟེ་དག་ས་ང་ཏང་སྤྱོད་འཇུག་ལེའུ་དགུ་པའི་ནང་ནོག་པ་ལ། དེ་བོའི་ཀ་དེ་བོའི་གསུང་རབ་དེ་ནས་བདེན་པ་བཞི་དང་འབྲེལ་བའི་ཐོག་ནས་དེ་ནས་ང་ཏང་ཆགས་སྡང་རགས་པ་འོ་ད་དེ་ཙོགས་སེ་ཆགས་སྡང་རགས་པ་ལ་སོགས་པ་བདེན་པ་བཞི་དང་འབྲེལ་བའི་སྒོ་ནས་ཨ་ཟུག་པོ་ཚང་མ་ང་ཏང་བཀག་ཐུབ་པ་ནོག་གསུང་རབ། ད་གཙོ་བོ་དེ་ནས་བདེན་པ་བཞི་དེ་ཆགས་སྡང་རགས་པ་ཞུ་ཅེས་དེ་བདེན་བཞི་དེ་ལ་བདེན་བཞི་ང་ཏང་སྤྱི་དང་ཕྲ་རགས་གཉིས་ཡོད་ནོག། ང་ཏང་མངོན་པ་འོག་མ་དེ་ནི་རང་རྒྱུད་པ་ལ་སོགས་པའི་བཤད་མཁན་ནི་དེ་ནི་བདེན་བཞི་རགས་པ་དང་དེ་ནི་ང་ཏང་དབུ་མ་ཐལ་འགྱུར་བའི་བཤད་མཁན་ནི་བདེན་བཞི་ཅི་ཟེར་ཞིང་བདེན་བཞི་ཕྲ་མོ་ཟེར་ཏེ་ཡོད་ནོག། འོ་ད་དེ་བདེན་བཞི་རགས་པ་ལ་སོགས་པ་དེ་ཟུག་གསུངས་ཏེ་དེ་བོའི་ཀ་དེ་ནི་ང་ཏང་འོ་ད་ཆགས་སྡང་རྨོངས་གསུམ་ལ་སོགས་པ་དེ་ཟུག་ཙོགས་གོ་དེ་ཙོགས་སེ་ཨ་ཟུག་གོ་མངོན་གྱུར་བ་འོན་ཟེར་ན་དེ་ཙོགས་རགས་པ་འོན་བཀག་ཐུབ་པ་ནོག་གསུང་རག། ཡིན་ན་ཡང་དེའི་ཐོག་ནས་དེ་ནི་ང་ཏང་འོ་ད་བསམ་བློ་བཏང་སེ་ཨ་ཟུག་བཅོ་ན་ང་ཏང་ཡོང་ནོག། ཡིན་ན་ང་ཏང་མིང་རྐྱང་བཏགས་ཡོད་ཙམ་དུ་འཇོག་ཟེར་མཁན་པོ་ཁྱེར་ཏེ་ན་དེ་ནི་ང་ཏང་འོ་ད་ ཚན་རིག་པ་དང་ཏེ་གུན་ནི་ཤད་ཐུབ་པ་མ་ནོག། སྤྱིར་བཏང་ཚན་རིག་པའི་ཏེ་ནེ་ང་ཏང་ཨ་ཟུག་གུ་ཤད་ད་ནོག་པ་ཡིན་ན་ཁོང་ནི་ང་ཏང་ཨ་ཟུག་གུ་ཀོན་ཊམ་ཕི་སིགས་སི་ཐོག་ཨ་ཟུག་ཡོད་ཀྱག། ཏེ་དང་ཙོགས་ང་ཏང་ཤད་ད་ནོག། ང་ཏང་ཤད་ད་ནང་བཞིན་ཏེ་ནེ་ཁོང་ནི་ཀོན་ཊམ་ཕི་སིགས་སི་ན་ཏེ་བོ་གསུང་ང་ནོག། ཤད་ད་ནོག། ཡིན་ན་མིན་ཀྱང་བཏགས་ཡོད་ཙམ་དུ་འཇོག་ཟེར་ཁན་བོ་འོ་ད་ཀོན་ཊམ་ཕི་སིགས་སི་ཐོག་ནེ་མ་ནེ་འགྲེལ་བཤད་རྒྱག་ཐུབ་པ་མ་ནོག། ཏེ་བོ་ང་ཏང་ཨ་ཟུག་ཞིག་ཡིན་ནོག། སྐྱོད་པ་མིན་ཀྱང་བཏགས་ཡོད་ཙམ་གྱིས་འཇོག་པ་ཞིག་མ་གཏོགས་དོན་དངོས་ནེ་གྲུབ་པ་ཅིག་ཅང་མེད་ཀྱག་གསུངས་ནོག། མདོར་ན་ང་ཏི་བཏགས་ཙམ་ཅིག་ཨ་ཟུག་ཞིག་མ་ནེ་དོན་དངོས་ནེ་གྲུབ་པ་ཅང་མེད་ཀྱག་ཟེར། ཏེ་བོའི་ཐོག་ང་ཏང་དུས་རྒྱུན་དུ་བསམ་བློ་བཏང་དགོས་ས་ནོག་གསུངས་རག་ལ། སྐྱོད་པ་ཏེ་ནེ་ང་ཏང་མིན་ཀྱང་བཏགས་ཡོད་ཙམ་དུ་འཇོག་པ་ཏེ་ཏེ་ནེ་ཐལ་འགྱུར་བའི་ཨ་ཟུག་ཞིག་ཡིན་ནོག། ང་ཏང་ཨ་ཟུག་ཅོ་ནོག། ཏེ་ནེ་སྤྱིར་བཏང་དབུ་མ་པ་ལ་དབུ་མ་རང་རྒྱུད་པ་དང་ཐལ་འགྱུར་བ་མང་པོ་ཡོད་ཀྱག། འོ་ད་དབུ་མ་ཐལ་འགྱུར་བ་རྣམས་ཀྱི་གཙོ་བོ་ཏེ་ནེ་ང་ཏང་ཆོས་རྣམས་མིན་ཀྱང་བཏགས་ཡོད་ཙམ་དུ་འཇོག་པ་ཟེར་ནོག། འོ་ད་མིན་ཀྱང་བཏགས་པ་ཙམ་ཞིག་མ་གཏོགས་དོན་དངོས་ནེ་གྲུབ་པ་ཅུན་ཞིག་ཡང་མེད་ཀྱག་གསུངས་འདུག། དབུ་མ་ཐལ་འགྱུར་བའི་ཏེ་སོང་ཏེ་བོའང་ཏེ་ནེ་མགོན་པོ་ཀླུ་སྒྲུབ་དང་ཏེའི་དགོངས་པ་ལ་སོགས་པ་མཐར་ཐུག་ཏུ་མགོན་པོ་ཀླུ་སྒྲུབ་ཀྱི་དགོངས་པ་འགྲེལ་ལ་ནོག། ཏེའི་ཐོག་ནེ་ང་ཏང་གསུངས་ནོག། ཏེ་ནེ་ང་ཏང་མགོན་པོ་ཀླུ་སྒྲུབ་པའི་ཏེ་ནེ་ང་ཏང་རྩ་བ་ཤེས་རབ་པའི་ནང་ལས་དང་ཉོན་མོངས་ཟད་པའི་མཐར་གསུངས་ཁན་ནང་བཞིན་ཏེའི་ཐོག་ནེ་ང་ཏང་བསམ་བློ་བཏང་ནོག་གསུངས་ནོག། ལས་དང་ཉོན་མོངས་ཟད་པའི་མཐར། ལས་དང་ཉོན་མོངས་རྣམ་རྟོག་ལས་གསུངས་ཏེ་ན་དེ་དག་གྲོལ་ལས་གྲོལ་བ་ནི། སྟོང་པ་ཉིད་ཀྱིས་འགག་པར་འགྱུར་གསུངས་ཁན་ནང་བཞིན་འོ་ད་ཆོས་རྣམས་ཏེ་ནེ་རྣམ་རྟོག་གིས་བཏགས་པ་ཙམ་ཞིག་མ་གཏོགས་དོན་དངོས་ནེ་གྲུབ་པ་ཅི་ཡང་མེད་གསུངས་ཁན་ནང་བཞིན་དབུ་མ་ཐལ་འགྱུར་བའི་ཏེ་ནེ་འོ་ད་མགོན་པོ་ཀླུ་སྒྲུབ་ཀྱི་རྗེས་སུ་འབྲངས་ཏེ་འོ་ད་ཏེ་བོ་གསུངས་ནོག། མདོར་ན་ཆོས་རྣམས་མིན་ཀྱང་བཏགས་ཡོད་ཙམ་ཞིག་གིས་གྲུབ་པ་ཞིག་མ་གཏོགས་ཅང་མེད་ཀྱག། ཏེ་མིན་ཀྱང་བཏགས་ཡོད་ཙམ་གྱིས་གྲུབ་པ་ཏེ་འོ་ད་ཏེ་བསམ་བློ་བཏང་ན་ཏེ་ཙོགས་སེ་བསམ་བློ་བཏང་སེ་ཀུ་ལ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 ེ་ང་ཏང་བདེན་འཛིན་པོ་ཀུ་ལེ་ཀུ་ལེ་མེད་ཁན་ཆ་ནོག། མདོར་ན་བདེན་འཛིན་ཟེར་ན་ང་ཟེར་ཁན་ནི་སེམས་པོ་ང་ཏང་མདང་ནེ་ཞུ་ཁན་ཙོགས་ང་ཟེར་ཁན་ཅིག་ང་ཏང་ཡོ་བྲང་ཁོག་ཙོགས་ཤིག་ནི་ཅིག་ཡོང་རག་པ་སུ་ལའང་མ་བསྟན་པ་ང་ཟེར་ཁན་ཏེ་ང་ཅིག་ང་འོ་ད་ཏེ་འོ་ད་འོ་ཏེ་མིན་ཀྱང་བཏགས་ཡོད་ཙམ་དུ་ཅི་ཞིག་ཡིན་ན་བཏགས་པ་ཙམ་ཞིག་མ་གཏོགས་དོན་དངོས་ནེ་མེད་བསམ་སྟེ་ང་ཏང་མིན་ཀྱང་བཏགས་ཡོད་ཅིག་བསམ་བློ་བཏང་སེ་ཨ་ཟུག་ཅོ་ཅིག་དང་ཀུ་ལེ་ཀུ་ལེ་ཏེ་ནེ་ང་ཏང་འོ་ཏེ་ང་ཟེར་ཁན་ནི་སེམས་པ་དང་ཏེ་ཚང་མ་ཆུང་རུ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 ་ཆ་ཅེས་ཤིག་ཡོད་ཀྱག། ཏེ་ཚང་མ་ཏེ་མིན་ཀྱང་བཏགས་ཡོད་ཙམ་དུ་འཇོག་ཚུལ་ལས་སྐོར་ལ་ཏེ་འོ་ཏེ་ནེ་ང་ཏང་དག་ས་དཔལ་ལྡན་ཟླ་བ་གྲགས་པའི་དབུ་མ་འཇུག་པ་དང་ཏེ་ན་ཙོགས་ས་ཏེ་ནེ་མགོན་པོ་ཀླུ་སྒྲུབ་ཀྱི་རྩ་བ་ཤེས་རབ་ལ་སོགས་པའི་ནང་ལོགས་ལ་ཏེ་ཀུན་ན་མ་ཨ་ཟུག་གུ་གསལ་པོ་ཨ་ཟུག་གུ་སྟན་ན་མཛད་དེ་ཡོད་ཀྱག། ང་རང་ཡིན་ན་ཏེ་འོ་ཉས་གོ་བ་བོར་ཏེ་དུས་རྒྱུན་དུ་སྲིད་ལ་ཡོད། ཁྱོད་རང་འོ་ཡིན་ན་ཏེ་ཐོག་ག་མ་ན་བསམ་བློ་བཏང་སྟེ་ཤད་དགོས་ཤེས་པོ་བསམ་བློ་བཏང་སྟེ་ཏེ་ཐོག་ལ་སྒོམ་ཅེས་དང་ཏེ་ཐོག་ག་ཨ་ཟུག་ཅོ་སིལ་ཏེ་བསམ་བློ་བཏང་སྟེ་ཨ་ཟུག་ཅོ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་རག་ལ། ཏེ་ནེ་ང་ཏང་ལེའུ་10་པ་གསུངས་མཛད་བསྔོ་བའི་ལེའུ་གསུངས་མཛད་དེ་ཨ་ཟུག་མཛད་ད་རག་ལ། ཏེ་ནེ་ད་ཨི་ཏེ་ནེ་དང་ཏེ་ནེ་ང་ཏང་ཞལ་ལུང་པོ་ཏེ་ནེ་སྤྱོད་འཇུག་གི་ཞལ་ལུང་པོ་ཚང་མ་ཞིག་གི་ཟུག་གྲུབ་སྟེ་ཉེ་ཞ་ཕུལ་ཏེ་ཡིན་གསུངས་རག་ལ། ཏེ་ནེ་ཉེ་ཞ་ཀུན་ཏེ་ཐོག་ཨ་ཟུག་གུ་ཅི་ཟེར་ཅེ་ན་ང་ཏང་འོ་ད་ཕུལ་གྱི་ནོག། ཉེ་ཞ་འོ་ནི་ན་ཏེ་ཐོག་ནེ་ད་འོ་ད་ཡིད་སྤྱོད་འཇུག་གི་ཐོག་ག་ང་ཏང་ཨ་ཟུག་ཡོང་བ་ནང་བཞིན་ལག་ལེན་ཅོ་ཅེས་དང་ཏེ་སློབ་སྦྱོང་ཅོ་ཅེས་ཏེ་འོ་སིལ་ཏེ་ཏེ་འོ་ཨ་ཟུག་ཅོ་ཅེས་སི་རེ་བ་ཡིན་ཟེར་ཚང་མས་ཏེ་ཟུག་ཙ་གསུངས་རག། ཏེ་ནེ་ང་ཏང་ཐོ་རེ་ཐུག་གི་ཡིན། ཐོ་རེ་ང་ཏང་ཏེ་ནེ་ཐུགས་རྗེ་ཆེན་པོའི་དབང་ཆེན་ཕུལ་ཅེས་ཡིན་ནོག་གསུངས་རག། ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ལེ།